ལ་དྭགས་ཐུརུ་ཨེ་ཇིས་ཡུ་ཊུབ་ཆེ་ནལ་གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ལྷན་རྒྱས་ལ་ཇུ་ལེ། བཀྲ་ཤིས་བདེ་ལེགས། དེ་རིང་འདི་ནས་ངས་ཉེ་རང་སྐུ་མདུན་ལ་བརྙན་ཐུང་ཞིག་ཁུར་རེ་ཉེ་རང་སྤྱན་ལམ་སྙན་ལམ་ཕུལ་ཡིན། ཡིན་ན་ཁག་གཉིས། དང་པོ་ཨིན་ཊྲོ་ཌག་ཤན་ཡང་ན་ངོ་སྤྲོད་དི་ཚུལ་ལ། དེ་ནས་ངས་ང་ཞའི་གཏིང་མོ་སྒང་ངི་མ་མི་ཕྱི་མི་མི་རྒན། དེ་ནས་མ་མི་ཆོས་པ། དེ་ནས་ཁོང་ཁེ་ནང་དགེ་རྒན་ཟུར་པ་བཞུགས་སེ་ནོག། དེ་ནས་ཁོང་ང་མ་ཆོས་པ་ཡིན་མཁན་པོ་བཞག་སེ། ཁོང་ང་སྐྱེས་མིང་ཡང་ཁེ་ནང་གུ་རུ་ཇི་ཡང་ཞུ་བ། ཁོང་ཁེ་ན་གཏིང་མོ་སྒང་རྩེ་རེ་ལྡེ་མིག་པ་ཟེར་མཁན་ནི་ནང་འཁྲུངས་མཁན་ནོག། ལྟམས་མཁན་ནི་ནོག། མཚན་ལ་ངག་དབང་དཔལ་འབྱོར་སྐུ་མདུན་ཞུ་བ་ནོག། སྐྱེས་མིང་ཡང་གུ་རུ་ཇི་ཞུ་བ་ནོག། དེ་ནས་དག་ས་དགུང་ལོ་94་ཡ་སླེབས་པ་མཛད་དེ་ནོག། དེ་ནས་ཨ་ཞང་ངག་དབང་དཔལ་འབྱོར་ལེ་གུན་ང་ཏང་ལ་དྭགས་སི་ན་མ་ན་ད་དགེ་རྒན་ཟུར་པ་སང་ཟུར་པ་ད་མ་སྔན་མ་སང་སྔན་མ། དེ་ནས་དགེ་རྒན་དེ་ཚ་ན་རེབ་ཅེ་གཅིག་མེད་ནས་མི་གུན་ལ་ཡོན་ཏན་མེད་མཁན། དེ་དུས་སི་ན་ཁེ་ན་དེ་ནས་དགེ་རྒན་ཐོབ་མཁན་ནང་ལ་དྭགས་ལ་ཕྲུ་གུ་གུན་ལ་ཡོན་ཏན་སྦྱང་བཅུག་ཅེས་སི་ན་མ་མང་པོ་དེ་ནས་ཁོང་གི་ཕྱག་ལས་མཛད་དེ་ནོག། ཁོང་གི་ཕྱག་ལས་གུན་མ་བཟང་པོ་ཡོད་དེ་ནོག། ལ་དྭགས་ཤམ་སྟོད་བར་གསུམ་ཀ་རུང་ས་པ་རའི་མ་རི་སྐུལ་ཙམ་ཞིག་དེ་ཙ་ན་སྔན་མའི་དུས་ལ་བེད་དེ་ཡོད་པིན། དེ་ཚང་མའི་ནང་མ་ན་ཁོང་ཕྱག་ལས་མཛད་དེ་གོ་མ་གོ་མ་ང་ཏི་ལ་དྭགས་པ་ཕྲུ་གུ་ཚང་མ་ལ་ཁེ་ནང་ཡོན་ཏན་སློབ་སྦྱོང་མཛད་ཅེས་སི་ཕི་ཡ་ཁ་ད་ལམ་སྟོན་ཕྲུ་གུ་ཚང་མ་སྤོབས་པ་སྐྱེ་བཅུག་ཅེས་ནང་དེ་ན་མ་ཕྱག་ལས་མ་གང་ཤན་མཛད་དེ་ནོག་ལ་དྭགས་སྦྱང་ཅེས་སི་ན། སྐྱོད་པ་དེ་རིང་དེ་ནས་ཨ་ཞང་ངག་དབང་དཔལ་འབྱོར་ང་ཏང་སངས་རྒྱས་བཀའ་དྲིན་ཅན་ནི་གནས་བཟང་པོ་མངོན་པར་རྫོགས་པ་སངས་རྒྱས་པའི་གནས་རྡོ་རྗེ་གདན་ལ་མཇལ་ལ་ཕེབས་སེ་འདུག་པིན། ང་མ་རང་ན་ང་རང་སྐལ་བ་ཅན་ནང་བསོད་ནམས་ཅན་ཚོ་ཡིན་ན། ཅི་ཡིན་ན་ཨ་ཞང་ལེ་ནང་ང་ཡི་ཀ་མཇལ། ཨ་ཞང་ལེ་ཁེ་ནང་ངའི་དགེ་རྒན་དང་པོ་ཡིན་པིན། ང་ཁེ་ནང་ABC། ཀ་ཁ་ག་ཨ་ལི་བེ་པེ། དེ་ཙ་ན་ཁེ་ནང་ནར་སི་རི་ཟེར་མཁན་ནང་UKG། ཨ་པར་KG། ལོ་ཝར་KG་ཟེར་མཁན་ཚང་མ་མི་འདུག། དེ་ཙ་ན་གཅིག་པ་ཟེར་ཅང་གོ་མ། ཕེད་པེག་ཟེར་བཏང་འདུག། ད་རུང་ད་ཕེད་པ་ཟེར་བཏང་ཡ་མ་ན། དེ་ཙ་ན་ངའི་དགེ་རྒན་ཁེ་ནང་ཨ་ཞང་ངག་དབང་དཔལ་འབྱོར་བཞུགས་སེ། དེ་ནས་དེ་མེ་ཚད་པའི་ཨ་ཞང་ལེ་ཁུ་རི་དགེ་རྒན་ཁེ་ནང་ངའི་མེ་མེ་ལེ་བཞུགས་སེ་གོ་མ་རེ། མེ་མེ་སྐ་རད་པིས་མེ་མེ་བསྟན་འཛིན་རྣམ་རྒྱལ་ཞུ་མཁན་པོ་ཁེ་ནང་ད་ཨ་སི་ལ་ནི་མ་དོ་སང་ཡང་སྔན་མེ་མ་ན་མ་ན་པད་སྔན་མ་སྔན་མེ་མ་ན། ད་མ་ན་རེབ་ཅེ་ཅིག་མེ་ནེ་དེ་ཙ་ན་དགེ་རྒན་མེད་ཀྱག། དེ་ཙ་ནི་ངའི་མེ་མེ་ལེ་ཁེ་ནང་དྲུག་པ་སི་ལེ། དེར་མེ་མེ་ལེ་ཡ་དགེ་རྒན་ཐོབ་སེ་མེ་མེ་མང་ཆེ་ཁེ་ནང་བུ་དི་གི་དགེ་རྒན་ཡིན་ཁག། དེ་ནས་ཨ་ཞང་ངག་དབང་དཔལ་འབྱོར་རི་སང་གཏིང་མོ་སྒང་པ་རའི་མ་རི་སྐུལ་ལ་གོ་མ་སྐུལ་ལ་སྐྱོད་ཙ་ན། དེ་ནས་ངའི་མེ་མེ་ལེ་ཁེ་ནང་དགེ་རྒན་ཡིན་མིན་མོ་ལེ་མོ་ལ་མཛད་འདུག། དེ་ཙ་ན་དགེ་རྒན་གུན་ཁེ་ནང་མ་ན་མ་ན་ཚ་ན་ཅན་ནང་དག་སེ་ང་ཏང་ཧེ་ནང་བསྡུར་ན། དེ་ནས་དེ་དགེ་རྒན་གུན་ནི་ནང་ཁེ་ནང་མ་ཁྱད་ཧྲན་ཏེ་ཡོད་ནོག། ང་རང་དཔེ་བླངས་ན། ངའི་ཁང་པ་ན་ལག་པ་ཀི་ལོ་མི་ཊར་གཅིག་ནང་ཕེད་ཙེག་པ་རའི་མ་རི་སྐུལ་ཨང་ཡིན་ནོག། ཨང་ང་སྐྱོད་ད་ནོག། ཨ་ཞང་ངག་དབང་དཔལ་འབྱོར་གུ་རུ་ཇི་ངའི་རྒན། ངའི་ཁང་པ་ན་ང་ལག་པ་ཐམས་ཅད་ཁྲིད་དེ་ཁྱེར་ཡག་ཏང་བོ་ད་མཛད་ཅན། བ་སྐ་རད་པ་བ་སྐ་རད་པ་ཁྲུ་ནོ་ནོ་བ་སྐ་རད་པ་བ་བིང་བ་བིང་བ་མོལ་ཅན། ང་ཆུང་ངུ་ཞིག་ནོག་ལག་ཤིང་ནང་པེ་ད་བ་སྟ་ནང་དེ་ཚང་མ་ཁུར་རེ། དེ་ནས་ལག་པ་ཐམས་ཅད་ཁྲིད་དེ་ཁྱེར་ར་ནོག་ཀི་ལོ་མི་ཊར་གཅིག་ནང་ཕེད། ང་ད་རུང་ཡིད་དུ་རང་ཡིན་ན། ཨ་ཞང་ལེ་ངའི་རྒན་ངག་དབང་དཔལ་འབྱོར་གུ་རུ་ཇི་ཨང་པྲའི་མ་རི་སྐུལ་ལ་དགེ་རྒན་ལ་ཡོད་ཙ་ན་དེ་ནས་ཛ་རེ་ཏུས་སི་ཀ་ཏིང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 ་ཅབ་གན་ཊི་རྡུང་བ་ཅིག་ཨང་པ་ཕྲུ་གུ་ཚང་མ་རང་རང་ཡི་ནང་ཁང་པ་ཚང་མ་ཉེ་མོ་ན་ཡོད་པ་རང་རང་ཡི་ནང་སོང་སུ་ཇ་འཐུང་ཡོད་ཀྱག་སུ་ཛ་ར་ཟ་ཀྱག་ང་གཅིག་པོ་ལུས་འདུག་པ། དེ་ནས་རྒན་ནིས་མཉམ་པོ་ཁྲིད་དེ་ཁྱེར་ད་ཅན། ཨང་ཡི་སྦྲང་བཟོ་སྤི་གྲྭ་ཤག་ཅིག་ན་ཨ་ཞང་ལེ་ཁེ་ན་སྦྲང་སེག་བོར་ཡོད་འདུག་ཆུང་ཅིག་འོ་དེ་ན་ཁེ་ན་དོན་མཛད་ལ་སྐྱོད་འདུག་མེད་ཁ་མེད་སང་མ་དོན་འདུག་པ་པ། དེ་ངའང་པ་པ་ས་ཅན། ཨ་ཞང་ལེ་ཁོ་རང་ཏ་ར་རེ་དེ་ཟུག་རེ་སྤ་མཛད་འདུག་ད་ཁྱེད་རང་ཕྲུ་གུ་ཡིན་པའི་མི་སོར་ལ། ཁྱེད་རང་ཁེ་ན་ང་དུ་ཏན་མོ་ལེ། དེ་པ་པ་ཟུག་བི་ཡང་སྟོ་རེ་ཞུ་ང་ཟུག་ན་ནི་དེ་ན་དེ་ནི་བ་ཊར་ཅིག་ད་དེ་མར་ཨ་མུལ་ཙོགས་མར་རི་དེ་ས་ར་ཡོད་པིན་ན་མེད་པིན་ད་ཨ་མུལ་མར་ཅིག་ས་ནི་མར་བཅུག་སེ་དེ་ནི་མར་ལ་སྤག་བཅུག་ཅན་ཉེ་ན་ནི་རིན་ཅན་ཅོས་སེ་མ་ན་ད་ཏོ་ཙོགས་སི་ཁེ་ན་རང་ངི་སློབ་ཕྲུག་གི་ཕི་ཡ་ཚ་ན་ནང་སློབ་ཕྲུག་ག་ཁེ་ན་གཅེས་པ་ནང་འདི་ཟུག་རིན་ཅན་འདི་ཟུག་མཛད་མཁན་ནི་དགེ་རྒན་པོ་ག་ཟུག་ཞིག་ཡོད་ཀྱག་དེ་ཐུགས་སེམས་པོ་རང་ངི་ཕྲུ་གུ་ནི་ཕི་ཡ་ག་ཟུག་ཚ་ནེ་ཡོད་ཀྱག་དེའོ་དེ་རིང་ང་ཨི་ཏུ་ཅོ་ན་མ་ན་ང་རྗེས་སུ་ཡི་རང་ཟེར་ན། ད་མདང་དེ་རིང་ཨི་ཏུ་ད་འདི་ཟུག་ཞིག་ཡོད་ད་མེད་ད། ད་དགེ་རྒན་ངུ་ནི་ཕྲུ་གུ་དགེ་རྒན་ནང་ཕྲུ་གུའི་ནང་འབྲེལ། དགེ་རྒན་ནི་ཕྲུ་གུ་ནི་ཕི་ཡ་གཅེས་པ་ཚ་ན་རིན་ཅན། ད་ཕྲུ་གུ་ད་ཁོ་དགེ་རྒན་ལ་དག་ས་བསམ་ན་ང་ཏང་ཕྱི་མི་ཅན། དེ་ནས་ཨ་སི་ལ་ད་རྗེས་སུ་ཡི་རང་ཟེར་ནོ། མ་བཀའ་དྲིན་ཅན་ནི་དགེ་རྒན་ཡིན་ཀྱག་གཞན་ནང་མི་འདྲ་བ་མ་ན། ང་ཏང་ཁེ་ན་དག་ས་ང་ཏང་དེ་བསམ་པ་ཡོད་ནག་པ་ཡ། ད་དེ་ཙ་ན་ཕྲུ་གུ་ཙ་ན་མེད་ཀྱག་སྐྱོད་པ་སང་ན་དེ་རེ་ཨ་ཞང་ངག་དབང་དཔལ་འབྱོར་ཨི་ཀ་རྡོ་རྗེ་གདན་ལ་མཇལ། ཁོང་ང་འདི་ཀ་འདུག་ས་ཅིག་ཞུས་སེ་ཁྱོང་ཤ་སི་སྐལ་བ་ཐོབ། དེ་ནས་ཞལ་ཏེག་ཁ་ཅིག་ང་དྲིས་པིན་ཁོང་ང་ཁོང་ང་དྲིས་པ་ཁོང་ཀ་ན་དེ་ནས་ང་ཁོང་སུ་བ་ད་དེ་ན། དེའོ་ཁེ་ན་ང་ཁ་ཅིག་ཅོས་སེ་ངེ་ཞ་ན་སྐུ་མདུན་ལ་བོར་རིན། ཨི་ཀ་དེ་བ་ན་ངེ་ཞ་ན་ཨ་ཞང་ངག་དབང་དཔལ་འབྱོར་ན་མཉམ་པོ་ཨི་དྲི་བ་དྲིས་ལན་ཅིག་ཚུལ་ཅིག་དེ་ན་ག་ཟུག་ཞིག་ཟེར་ནང་ས་ལ་ད་ང་མར་བདེ་མོ་ཚོར་ངེ་ཞ་ན་བདེ་མོ་ཚོར་རིན། ཐུགས་རྗེ་ཆེ། ཨ་ཞང་ངག་དབང་ལེ། ཇུ་ལེ། ཇུ་ལེ་ཇུ། དེ་ནས་དེ་རིང་ཨ་ཞང་ངག་དབང་ལེ་ཁེ་ན་ང་རྒྱ་གར་རྡོ་རྗེ་གདན་དེ་ནས་སངས་རྒྱས་སི་གནས་ཆེན་མོའི་ཀ་མཇལ་ལ་སྐྱོད་དེ་ནོག་དེ་ནས་སྟག་ཕིང་སེ་ངའི་ཨི་ཀ་སྐྱོད་ཅེས་སྐོར་ལ་སྙིང་ཐག་པ་ན་ཐུགས་རྗེ་ཆེ། དེ་ནས་ཨ་ཞང་ལེ་རང་མ་ན་མ་སྐུ་ཚེ་རིང་མོ་སྐྱོད་དེ་ནོག་ད་དགུང་ལོ་94ཡ་སླེབས་སེ། ཨ་ལེ། དེ་ནས་སྐུ་གཟུགས་འདི་ཟུག་དྲང་པོ་ནང་སྐུ་ཁམས་འདི་ཟུག་བཟང་པོ་བཞུགས་འདུག་བསོད་ནམས་ཆེ། མར་ཅུག་ཅུག་བཞུགས་འདུག་ནད་མེད་ཚེ་རིང་ཟེར་མཁན་པོ་ཨ་སི་ལ་ཨ་ཞང་ལེ་རང་སྐྱོད་དེ་འདུག་ཨ་ལེ། སྐྱོད་པ་སང་དེ་ཨ་ཞང་ལེ་རང་ཁེ་ན་དགུང་ལོ་94ཡ་བཞེངས་སེ་ཡང་ཁང་པ་ན་གཏིང་མོ་སྒང་ན་ལ་དྭགས་ན་ཞབས་ཕྱི་མེད་ད་གཅིག་པོ་རང་མགོ་ཐུབ་སྐྱོད་དེ། ཇ་སི་ན་བཞུགས་སེ་བ་སི་ན་བཞུགས་སེ་རེ་ལི་ན་བཞུགས་སེ་འདི་ཙམ་ས་ཆ་ཐག་རིང་ལ་འདི་ཀ་སངས་རྒྱས་སི་གནས་བཀའ་དྲིན་ཅན་ནི་ཀ་ཕེབས་སེ་རང་མགོ་ཐུབ་སེ་ལོ་94ཆ་མཁན་ནི་སོང་ཞབས་ཕྱི་མེད་ད་འདི་ཀ་རང་མགོ་ཐུབ་སེ་ཆོས་མ་ཎི་ཁ་འདོན་དགེ་སྦྱོར་ཕྱག་སྐོར་ར་ས་ཙག་ཆ་སི་དེ་ཤུགས་པོ་ཁེ་ན་ག་ཟུག་ཡོད་ལེ་ནོག་ཅི་ཡིན་ནོག་ཚང་མ་ལ་ཨ་ཞང་ལེ། ན་དགུང་ལོ་94སྐྱོད་ཡོད་ནོག་ཧ་ལ། ཨོ་ལེ། ཨེ་ནི་དག་ས་ཁེ་ན་ད་དེ་ཙམ་ཧུ་ཤར་བཞུགས་འདུག་པ། ཨོ་ལེ། མ་ན་སྐུ་གཟུགས་མར་བདེ་མོ་བཞུགས་ཏེ་འདུག་ཨོ་ལེ། ཅང་མེད་འགྲོ་ད་ཟེར་མོ། ཅང་མེད། ཅང་མི་འདུག་མ་ན། ཅང་མེད་དོ། ཡ་བླཌ་པྲེ་ཤར་མེད། ཅང་མེད། ཁྲག་ཤེད་དེ་སུ་མེད། ཅང་མེད། ཌའི་བི་ཊིས་དེ་ཁ་ར་ཤུ་གར་མེད། ཤུ་གར་མེད། བི་པི་མེད། ཅང་མེད། མ་ན་ཅང་ཁ་རང་མེད་ཧ་ལེ། ལོ་ཅི་ཏུ་འདྲ་འདུག་པ་ལེ། མ་ན་ཅི་ཐོབ་བཟོ་སྟངས་སེ་འདྲ་འདུག་མི་འུ་ནི་ཞི་མོ་ཁ་ལ་ཁ་ལ་ཞི་མོ་ཚོར་ཀུ་ཅུ་ལང་ཏོ་ཅན་ཅིག་ཚོར་རེ་ད། ཨོ་ལེ། ཅང་ལྐོག་པ་ན་སོང་སེ་ན་སྣོ་དེ་ད་དོ་མ་ད་ཐོབ་པ་རང་ཐོབ་ན་མ་ན་མམ་ར་ཅི་དེ་ཆ་འདུག་རང་ལ་ལེ། ང་ཡང་ལེ་ད་ཁྱེད་ན་གུ་རུ་ཞུ་བ་ནོག་པ་ལ་ད། གུ་རུ་ཆོས་པ་ཞུ་སེ་ནོག་པ་མེ་ནོག་པ་ལེ། ད་གུ་རུ་དེ་ད་ཕོ་སམ་དག་ས་དེ་ཁ་ལ་ཅི་ག་ཡང་རྟོགས་ལྡན་རིན་པོ་ཆེ་ཕེབས་སེ་ན། ཨེ་ནི་མི་ངོ་ལ་ཁ་ལ་ཅི་པོ་ཞག་མ་ཕེབས་པའི་ཀ་ཚོད་ཡོད་ལེ། ཡ་ལེ། རྟོགས་ལྡན་རིན་པོ་ཆེ་ག་ཨོ་ལེ། ཨེ་ནི་ད་ར་ན་རྟོགས་ལྡན་རིན་པོ་ཆེ་ཨོ་རི་དེ་ན་དེ་སེ་ཁ་ལ་ཅི་ ཅག་སོ་ཞིག་ཆུ་མི་ཞིག་ལོ། མི་རིགས་ཆ་ཚང་མདང་རིང་མ་ནེ་རྟོགས་ལྡན་ཉེ་རང་མ་ནེ་ཧན་ཏེ་སྟོད་རྟོགས་ལྡན་རིན་པོ་ཆེ་ལོ་ང་ད་ཀ་ཆོ་ལོ་མ་སོང་བ་ཡ་ཨོ་ལེ། མ་སོང་། ཨེ་ནེ་ཨ་ཞང་གུ་རུ་ཟེར་ཁན་བོ་གུ་རུ་ཤེས་ད་གུ་རུ་ཉེ་ཞང་ཚང་མའི་ཅི་ཅར་བ་ནོག་པ། གུ་རུ་ཟེར་ན་བླ་མ་ཟེར་ཅན། ཨོ། ཁོ་མ་ཆོས་མང་པོ་ཆོས་ཟེར་ཁུ་རེ་ད་བ། ཨོ། ཨེ་ནེ་འགྲོ་ནོག་ཙང་ཁྱི་ཅང་ཚང་མ་ན་ང་ཅན་མ་ཆོ་ན་ཨེ་ནེ་ཆོས་པོ་ང་ཚང་ནང་པ་ལོ་ནང་པའི་ཆོས་པོ་ཟུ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 ་ཆོས་ཆོས་ཆོས་ཁོ་ཟེར་ནོག་ཆོས་ཟེར་མ་ནེ་མ་ཡུལ་ལ་ཁྱི་རི་ཉི་རི་ཉེ་རང་མ་ན་སྟོད་ད་ང་ཅན་ས་ལུ་རྟོགས་ལྡན་རིན་པོ་ཆེ་ལོ། ཨོ་ལེ། ད་སྟོད་ད་སུ་ལོ་ལེ། ནོག་སེ་ཏག་སོ་ཞིག་ཁྱི་མེད་དེ། ཟེར་དུ་ཁོང་། ཨོ་ལེ། ད་ཆོས་ལ་སོང་ཁན། ཨོ་ལེ། ཨེ་ནེ་མང་པོ་ཆོས་པ་སོང་ད་མདང་མ་ན་ཉེ་རང་ཁྱི་ཉི་རི་སྐོར་བོར་ཀྱང་ངོ་མ་ན་རྟོགས་ལྡན་རིན་པོ་ཆེ་ལོ། ད་ཁོང་སྐྱབས་སུ་མཆི་ད་དེ་རུ་ཅིག་ཡོད་ད་ཅི་ཡོད་ད་རྒྱ། ད་ཕི་ཆོས་མ་ནེ་རི་སོ་ཁན་ཅིག་ཐུགས་ལ་དགོངས་ཚེ་ནོག་ཟེར་ད་ཡ། ཨོ་ལེ། ཨེ་ནེ་ད་དེ་རུ་མེད་ད་ཟེར་སོ་ད་ཁོ་དེ་མ་ན་མ་གཞི་མི་གུན་ནི་ང་བསམ་མེད་ན་པ་ལེ། དག་ས་ཉེ་རང་མོལ་མོལ་ལ་ཞུ་ན་ལོ་འདི་ཏེག་སོང་ཚེ་ནོག་ཟ་ཆ་འཐུང་ཆ་སོང་མ་ཀ་ད་ཆ་ཚེ་ནོག་ཨེ་ནེ་ཁོ་ཁ་ན་ཞིམ་པོ་ཚོར་ཏུ་ཏུ་ནང་ཏོ་ཅན་ཚོར། ཨེ་ནེ་ཡང་ཅང་ལྐོག་ཀྱང་སོང་ལྷ་ལྷོམ་ཆེན་པོ་ནེ་ང་ཏང་མ་ན་ཞིག་དེ་ཞབས་སོང་སུ་དོང་ལ་སུས་ཏེ་ད་ཏོ་པ་ང་ཅན་ན་ངོ་སུ་ཡོད་དེ་ནོག་པ་ལེ། ད་ཤ་ཟོ་ཅང་ཕན་ཕན་ནེ་འགྲོ་ནོ་ཅང་ང་ནོག་རམ་ཆང་ང་ར་འཐུང་ན་ཕན་ནང་ཕན་ནེ་འགྲོ། ནོ་ཅང་ནོ་དེ་ནོག་དེ་ན་ཏོང་འགྲོ་པ་འགྲོ་ཕན་ཕན་སོང་ང་རིམ་པ་བཞིན་དུ་ཕོང་ཟེར་ཀ་ནང་མེད། ཁོ་རང་རང་རང་ལ་ཤི་ལ་ལ་ཁོ་ཤི་བ་སོང་ཡིན་ན་འདི་ཚེ་ན་མ་འདི་ཚང་མ་ཕང་ཕང་ཟླ་བོ་ 40 50 ཐལ་ཚར་བའི། ནམ་ར་ཕ་ལ་གོ་མ་རང་ཅི་ཕང་ཕང་ཟ་ན་ཡང་མ་མ་ན་ཇ་ཤུ་རུ་ཅ་ལ་འཇུག་ཚར་ཤ་སོང་། ཤུ་རུ་ཅ་ལ་འཇུག་ཚར་ན། ཤུ་རུ་ཅ་ལ་མ་ཤ་ལ་འཇུག་ཚར། ད་འདི་ནས་སང་ལོ་ཙམ་མི་ཚར་ལ། འདི་ནས་ད་ཤུ་རུ་ཅ་ལ་འཇུག་ཚར་ཅ་ཅ་ཅ་ཁ་ཆུ་ཡང་ཚར་ན་ལོ་གཅིག་གཉིས་སུ་བ་བ་སོང་དུ་པེ་ཏོ་མ་ན་དབང་མ་ཏག་པ་ཏམ་མི་ནག་པ་ལེ་ཤུ་རུ་ཅ་ལ་འཇུག་ཚར་ཤ་སོང་ཡ་ལེ། ཡ་ལེ། འདི་ཤ་ཇག་གོ་ཤ་ཅ་མེ་ནོག་བསམ་ཚེ། དེ་ཅིག་མ་རེད་ཁ་ མེད་མེད་འདི་ཤ་སྤང་ཆ་སི་ཨ་ཟུག་པོ་ཐུགས་བསམ་པོ་ག་ཟུག་ལ་སྐྱེ་ཡ་ཡང་ལ་ན་ཅི་ཕི་ཤ་སྤང་པོ་སོང་སོང་། ད་དེ་ག་ཁྱེད་རང་ཡིན་ན་ང་དག་ས་དེ་ཁ་ཏོག་པ་དེ་ག་རེ་ནང་གི་འདུག་ཟེར། ཨོ་ལེ། ཨ་འོ་སོང་ན་ཁར་ཕོན་དེ་ག་པོ་དེ་ལྟ་ན་ཡིན་ན་སི་ལིན་ཌར་མི་ཐུབ་མ་ནི་ཡོད་མི་ཐོག་གོ། སོང་། དེ་ལྟ་ན་ཡིན་ན་ག་ཡུལ་ལ་ཡིན་ནང་ང་རང་སླེབས་སོ། ག་ན་ཐུག་པ་དང་འདུག་ལ་འོ་ནི་ཁྲོ་མོ་ལྷོ་སེ་རེ་འདུག་ཉེ་རང་ལེ། ཨོ་ལེ། ཡོད་པ་སོང་ད་ཅི་ཅི་ཡང་མ་གྲོང་པ་ཕྱུག་པོ་འོ་ནི་དེ་ཐབ་པ་ཕི་ཏོག་ལྷོང་དང་མི་ཐོ་ལེ་ན་ཐབ་པི་ནང་འདུག་ཅ་སྒོར་སྒོར་གྱི་བཏང་པ་ལེ། ཨོ་ལེ། སོང་འོ་ནི་མི་ག་དེ་མེ་ནན་པ་ཡོང་ད་ཚོ་འདོ་བཏང་ཐོག་ཡ། ཨོ་ལེ། དེ་ལྟ་མི་ཕན་ཚུན་ཡིན་ཟེར་འདུག་འོ་ན་ལེ། དེ་འདོ་བཏང་ཚོ་པ་དེ་ད་ག་ན་ཐུག་པ་དང་འདུག་ལྟ་ཞིག་ཟེར་པ་ཨ་མེ་ན་ལ་སོང་འོ་ཐོག་པ་ལེ། དེ་ན་ད་ཅིག་ཁྲ་མོ་ག་སུ་ག་རི་ཀ་ཏིར་པལ་ཀ་བཏང་སྟེ་ལོང་དེ་ལ་ཁུ་རེ་ཡང་དེ་ཟུག་རེ་ཁུ་རེ་ཁྲོ་བོ་དཀར་པོ་མེ་ནན་པ་དང་། ཡ། དེ་སོང་བ་སོང་བ་དེ་ཁར་ཐོག་ན་ཁར་ཕོན་གཅིག་རེ་ལ་འདུག་ཡ་རེ། ཨོ་ལེ། ཨ་འོ་སོང་ན་ཁར་ཕོན་ནི་ནང་པོ་ཡང་འདུག་པེ་ཡོར་ཁོང་ཆ་ཅི་ན་ཆང་སོ་ཆ་ཅི་ན་ད་ཡོང་འདུག་པ་ལེ་འདུག་ཨོ་ལ་ཨོ་ལ་ལ། ང་འདི་མོ་ཚོ་ན་ཡོད་པ་ད་ཁར་ཕོན་དེ་ཡང་ཀོ་ལོང་གི་པགས་པའི་ལྕགས་ཐོག་ཆ་ཉིས་ཀའི་ཨོ་ལེ་མེ་ཕིང་ཆ་ཨ་ལ་བཏང་ཆ་ཨ་ན་འདི་མོ་ལ་བཏང་ཆ་ཅི་མེ་ནི་ཡང་མ་ཆེན་མོ་མ་ནི་མི་འདུག་ཡ། ཨོ་ལེ། ཆ་ཡུ་ཛམ་བུ་ཛོག་ཏག་ཏག་ཨོ་ཡི་མེ་ཨ་ལ་བཏང་ན་ཏོག་འདུག་ཅོ་ན། ཨོ། ད་གྲོང་པ་ཆུ་བུ་ཇན་ཇན་ཡིན་ཀ་ཁ་ཏོ་ཁ་པོ་ཟེར་མ་ནི་ཆེན་མོ་ཟེར། ཨོ་ལེ། ཡིན་འདུག་ཨ་ལ་བཏང་ན་ཏོག་ཨ་ཟོ་ན་ཏོག་ཨོ་ཡ་ཏྲ་ཏུ་ མེ་ཤིང་ཆ་ཤོ་ཟེར་ལག་པ་ད། མེ་ཤིང་ཆ་ཤི་ཇན་ནི་ཁོ་ཀུ་ལུང་གི་མེ་རེ་མ་ནི་ཆེན་མོ་མི་འདུག་ཡ་ལེ། དེ་རང་ཏོག་ཏོག་ཅང་འདུག་ཟེར་ད་ཁོ་ཚོ་མ་ར་པ་ར་ཟེར་ཁ་ཡི་ཁུ་ཏེ་ཏེ་ན་ཁོ་ལ་འདུག་ཅི་ན་སོང་ཏེ་འདུག་ཨ་ལྟ་ཟེར་ན་ལེ། མི་མགོ་ 30 ཁ་འདུག་ཨ་འདུག་ཟེར་འདུག་ཡ་ལེ། ཨོ་ལེ། འདུག་ཨ་ལྟ་ཟེར་འདུག་ཁོ་ཚོ་འདུག་ཨ་ལ་མི་ལ་ཁུ་ཏེ་ཏང་ཅི་ཡེ་ཟེར་མ་ཅང་ཐོང་པ་མི་རུག་མི་མགོ་ཁ་ཅི་འདུག་ཟེར་འདུག་ཨ་ཧོ་ཁོ་ན་ཉེ་རང་ལེ་རང་གཟིགས་ག་རེ་མེ་དང་ཡ་ལེ། མེ་ཏྲ་བེག་འདུག་དེ་ག་རེ། ཡ། རང་ཅི་བེད་དེ་ནས་མེ་ཏྲ་བེག་ཀྱང་འདུག་དེ་རང་གཟིགས་ཀྱང་འདུག་ཚིག་ཀྱང་འདུག་ད་དུང་མཐོང་མ་ཐུབ་ཁོ་ཚོ་དེ་རང་ང་ལོག་ཡོང་ཚར་ནས་དེ། ཁང་བདག་པོའི་དེ་མི་ལ་དྲིས་ཤིག་ཨོ་ལེ། ཡང་ཀུ་ཅོ་དེ་ར་ཁོ་ཅི་མ་ཟེར་རོགས་ལ་ཟེར་ཡང་མི་ད་ཏུ་རེ་ས་དེ་མེད་ན་ཧ་ཞག་ག་རེ། ད་དེ་པག་པ་ཕི་ཏོག་པ་ད་འདུག་ཐོག་ཐོག་པ་མཐོང་ན་ཡོ། ང་ཡང་ང་བསམ་ངེ་ན་འདུག་མེ་མེ་ལ་མ་ལ་དེ་ཀ་མེ་དང་པོ་མ་ཡོང་ནང་། ཨ་ད་ན་དེ་ཆོག་ད་ཅི་རི་ནང་ཏོ་དང་ཟེར་ཏོ་ས་དེ་ནོག་པ། ཨོ་ལེ། ཨེ་ནི་ཁུ་རི་ཏྲ་ཤག་པའང་འདུག་ལ་མེ་ཡ་དེ་ཅ་ཤ་ཏེ་མན་ཐོ་ག་ལ་དེ་ཁྱོང་ཆ་ནོག་པ་འོ་ནི། ཨེ་ནི་ཅང་དུ་མ་འདུག་དོང་རི་ཅང་ར་ལུག་ཅིག་ཅིག་ཅི་ས་དེ་ན་བ་ལང་ཅིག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 ་དོང་ལ་ད་ད་དུང་ལ་སྡིག་པ་ཡིན་ཚོད་དེ་སྡིག་ཤག་ཅིག་ཤིག་ཅིག་པ་མེ་མེ་ལ་མ་ཅི་བ་ཆེ་ནས་ད་ཚང་ཅིག་ནམ་ཡང་ཡོང་ཚེ་ན་ཨེ་ནི་མ་ནི་སེམས་པ་དཀར་པོ་སོང་བ་ལེ། ཡ། ཨོ་ལེ། ད་འདི་ཤ་ཟེར་མཁན་པོ་འདི་ཟུག་ཅིག་འདྲ་འདུག་བླ་མ་ཡིན་ནང་དེ་ཤ་བླ་མ་ན་མུ་གེ་མུ་གེ་དམ་མུ་གེ་ཅོ་ཚེ་དམ་གོ་ཁྲག་ཅོ་ཚ་ལ་དེ་ཀ་འདུག་ཟེར་ནོ་ཆོས་པའི་ཅོག་པ་སོང་འདུག་ནི་སྡིག་པ་ཅོ་ཅ་ཙམ་སྡིག་པ་མ་ཅོ་ད་ད་འདི་ཤ་ཏམ་མ་ན་མི་ཟ་གོ་ས་ཡོད་མ་ན་མ་ཟོ་ཚོ་དང་མ་ན་སྡིག་པ་མང་ཅོ་ཟོ་ཤ་ཕང་ཚོ། ཨོ་ཧོ། ཡ་དེ་ཀ་ན་ཤ་ཕང་ཤ་ཕང་ཚོ། ཡ་དེ་ཏིང་ན་ནི་སྐྱེས་པོ། དེ་ཏིང་མ་ན་ནི་ཏག་མ་ཅན་ལེན་པས། སྐྱེས་པོ་ནམ་ཕང་། ཏག་མ་ཅར་ཏིང་ངེ་ལོ་ལེ་ཡ། ཨོ། ཡ་དོ་སང་ཏག་མ་ཅར་ལེ་པ་དེ་ཏག་མ་ཅར་ཉེར་པ་པ་ཟེར་ཁན་མོ་ལེ་ཀ་བཀའ་འགྱུར་ཡུ་རུ་ན་ཡུ་སེ་དེ་ད་ཡུལ་ག་རུ་ལ་བཀའ་འགྱུར་མེད་པ་ནོག་པ་ལེ། ཨོ་ལེ། ཡུ་རུ་དགོན་པ་ན་ཨེ་ནི་ན་ན་འདི་ན་ལྟ་དོ་ཡོད་དེ་ནོག་ཚང་མ་ལ། ཨོ། ཡོད་དེ་ཁུ་ར་དོ་ཨེ་ནི་ན་དེ་ཨ་ཏི་ད་ད་ལ་ཐག་པ་ནོ་དན་ད་ཐག་ཏུ་ཟུང་དུ་ཁྱེར་འདུག་ག་རེ་ཁྱེར་ནོག་པ་ཡུ་རུ་ན་ཆོས་ཟེར་ཆ་ཆ་དེ་ནོག་པ་དེ། བཀའ་འགྱུར་ཞུ་ཆ་ཀྱག་ཨོ། ཡུལ་བླ་མའི་དམ་པ་ལ་བཀའ་འགྱུར། ཡུལ་བླ་མའི་དམ་པ། ཡ། མི་འདུག་ཅི་ནོག་ནི་ད་ལྟ་དོ་བན་ཅི་ཁྱེར་འདུག་ད་ཨ་ན་ལག་ཤིང་མོ་ཅིན་ཏེ་ཚོགས་སེ་འདྲེན་ཆ་ད་ཁག་པོ་ཚོགས་སེ་ལག་ཤིང་མོ་ཚོགས་བོ་རེ་ན། ད་ལྟ་ཡང་ཀུན་ཏེ་ནི་ཏོག་ཏོག་ཅིག་ཁྱོང་ཆ་དང་དེ་པུ་ཏི་20ཁྱོང་ལོ་ན་ཁོང་ཕྱིན་ལ་ནོ། ཨོ། ཡ་ཟེར་པ་སང་དེ་ར་ད་ཁྱོང་དེ་རིང་འདུག་པ་འདུག་ཐོ་ར་དེ་རིང་འདུག་པ་ལེབ་ཐོ་ར་འདུག་པ་ལ་སེ་ཁ་ནོ་ངང་ལེབ། དེ་ར་ད་ར་དེ་ཁྱོང་དེ་ཐོ་ར་ཐོ་ར་འདུག་པ་ཁྱོང་ཨ་མི་ཡ། ཨོ་ལེ། ཁྱོང་ལ་བདག་འཛིན་ཅིག་འདུག་ད་ད་བདག་འཛིན་ལ་ད་མ་ན་བདུན་འགྱུར་ཅིག་དེ་ཚན་འདུག་དགེ་བ་རེ་མ་ནེ་རེ་བཏོན་ན་མ་བཏོན་ན་ད་ཐོ་ར་ལ་ད་དེ་ཚན་རེ་ཐུར་ཐོབ་འདུག་པ་ལེ། ཨོ་ལ་ལ། ཨ་ན་ཅིག་ག་བཞི་ལྔ་བཏང་འདུག་ལག་ཆ་ག་ནས་དེ་རུ་རེ་རེ་ཙམ་ཁྱེར་གྱིན་ད་ཡིན་ན་ད། ཨ་ན་ཞིག་ག་ཁྲུ་ལྔ། ལྔ་ལེ་ཨོ། ཡ། དེ་ནས་རེ་རེ་ལེ། ཡིན་ན་ད་ཐོ་ར་ལ་ད་ཟན་འཛིན་འདུག་ད་ཁྱོད་མ་ནེ་ཅི་ཅོ་ན་མ་ཅོ་ན་ང་དེ་ཁྲུ་མ་ལ་ཁོ་ལག་མེད་དེ་ཐན་ཏེ་ག་ཁོ་ལག་དེ་ཚོ་ཟེར་ཐན་ཏེ་ག་སོང་ཟེར་ན་སུ་ཀུ་ལ་སོང་ལེ། ཡ། སོང་པ་ཨ་ཀ་སླེབས་ཟེར་ན་སུ་ཀུ་ལ་སླེབས་པ་བན་ཇ་གི་མ་ལིག་པོ་ཨོ་ཡུ་དྲག་སོ་ཉེ་པ་བི་མི་ཡོང་ནས། མ་ན་ཉེ་རང་གར་ཡོང་ངོ་མེ་མེ་པ་སྐྱོད་དེ་པ་ཤོ་སུ་མ་སྐྱོད་དང་། ཨོ། ཨ་ནི་སུ་ཀུ་ལི་ཁྲུང་ལ་ལྷར་དགོས་པ་ཡང་དེ་སོང་མ་ན་ཡོང་ཟེར་བ་ན་ཡོད་པ་ང་ཅི་དེ་རུ་ལན་ཅི་མེ་ན་པོ་ཤ་མེན་ཡང་ལན་ཅི་པོ་པ་པོ་ཤོག་དང་སྐྱོད་དགོས་ཤ་ནོ། ཨོ། ཨ་ནི་ང་ཅི་རིང་བོ་དགོས་ཤ་དང་འུ་ད་དེ་རིང་འདུག་པོ་ཡོང་ཀ་ཡོང་ད་ར་འདུག་པ་ལག་ཆུ་ཡོང་མང་ཀ་ལ་གདོང་ལ་བོ་དགོས་ཤ་ང་ནི་བོ་པོ་ང་ད་ང་དེ་ཁྲུང་ལ་ལྷར་སུ་ཡོང་དགོས་པ། ཨེ་ཁྲུང་ལ་ཡ་ཁྲུང་ཁྲུང་པོ། འདི་ཆ་སི་ཆ་ཀོ་མེན་ན་འདྲ་མང་ཆུང་པོ་ལྷག་ཆེ་ན་ཇ་རེ་ནས་ལོག་སོང་ཡིན་ན། ཡ། ཨ་ན་སོང་པ་ཅིག་ད་འདི་མ་མེད་པ་དཀར་ཆོལ་ལ་པ་ལས་འཇམ་ཞིག་འགྲོ་རང་ཉེ་རང་ཡང་ཅང་མེད་ཡང་སོང་ཤ་ཆུར་མ་ལས་མེད་ལོ། ཐུག་པའི་ཀོ་རེ་གང་གང་ཡ་ཆུང་། ཡང་མེད་མེད་དེ་ཤོག་ལོག་གི་20ཡོད་ཡ་15ཡོད་ཡ། བཏང་ཡ་ལེ། ཡ། ཡ་སར་པ་ཞིག་ཡང་ན་ལོ་ཤི་ཤི་ཤི་ཡང་ཤི་ད་དེ་ད་ན་ཅི་ཤོ་ཤི་དེ་ཙམ་གྱི་ཅི་མི་ཀྲོག་པ། ཡང་ན་དེ་ཤོག་ལོག་པོ་10ཤི་ཤི་ལ་10དེ་ཅང་ལོ་ཤི་ཙམ་དེ་ན་ཆང་ཆང་ཡ། ཡ། ཆང་སྐོར་ཆང་། བཀའ་འགྱུར་ཡིན་ན། ཨོ་བཀའ་འགྱུར་ཡི་པུ་ཏི་ཡ། ཡོད་པ་ད་ལེ། ཨོ་རེད། དེ་ན་དེ་པུ་ཏི་ད་དེ་ན་དེ་ད་ཤི་དེ་ན་ང་ཤི་ཨ་ངོ་ལ་དེ་ཚོ་ཚོ་ཁུ་རི་ཙམ་པོ་ཐོག་ནས་ཡང་ན་ནི་ད། ཙམ་དུ་ཁུ་རི་དོན་ད་ཤི་ན་འདོག་པ་ཡང་གི་ཅི་སོང་མ་བཏང་ལོ། ཨོ་རེད། ང་དུ་ཤི་ལིན་འདུག་འདུག་པ་ཙམ་ད་འོ། ཆང་གོ་ཉེས་པ་འདི་ཚོ་ཅིག་འདུག་ག་ད་ད་འོ། ད་ནམ་ཅོག་པོ་ན་ཚོར་བ་མ་ཆ་ཅི་མིག་པོ་ན་མཐོང་། ད་ཁྱེད་རང་འཕང་ན་ཁྱེད་རང་འཕོང་མ་འཕང་ན་མ་འཕང་ཟེར་བ་སོ་ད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 ུ་དམ་ཆང་གོ་ཐོག་དེ་ནི་ཁོ་ད་སྟེང་ངན་ཅི་སོང་མེད་མ་འདྲ་ཡོང་ཤག་མ་ཟེར་ཡ། ཨེ་ཏག་མ་ཆ། ཏག་མ་ཆ་འདུག་ཁྱེད་རང་ཤག་མ་ཆ། ཡ། ཁ་ཆ་ཧེ་ཁྲུལ་བ་ཆ། ད་ཧིང་ལ་སོང་གོ་ཚེ་ཚང་མ་ཟོ། ཁ་ཚེ་ཡ་ཁྲུལ་བ་ཆ། འོ་ལེ། ཨེ་ནི་ཙོང་སྐོ་ཚེ་ག་རུ་ཆ། ཡུང་ལ་ཟེར་ཆ་རེད། ཨ་ལེ། ཙོང་སྐོ་ཚེ་མ་ཟོ་ཡ། ཡུང་ལ། ཨོ། ཡ་ལེ། ཡ་རེ་དོ་ད་ཙོང་སྐོ་ཚེ་ད་ཙོང་སྐོ་ངས་ཙོང་མ་ཚང་མ་ག་ནས་ཡན་ཆ་རེད། ད་ཉི་ཆང་ཙོང་ལ་ང་ཙོང་མི་ཟ་ནས་ཆ་རེད་ཙོང་མ་ཟོ་སོ་ཡ་རེད། ཡ། ཙོང་མ་ཚང་ཙོང་40་50ཆ་རུ་ཡ་རེད་ད་མ། ད་པར་ཙོང་སྐོ་ཚེ་མ་ཟོ་མ་ནི་ཅང་མ་ཟ་རེད། ཡ་རེ་དོ་ཙོང་མ་ཚང་ད་ཁོ་ནོར་ཟ་ཙོང་མ་ནོག་ཅིག་ཨ་ནི་ད་བ་ག་ལ་བཏང་ས་ན་མ་ལག་དེ་ལྟ་ན་པེ་ནེ་དཀོན་མོ་ནོག་ཉུང་ཤས་བཏང་ལོ་དེ་ད་ཀ་ཟུ་རེ་བཏང་ཡ་མ་མ་ཇ་འདི་ན། ཨོ་རེད། ད་དག་ས་མོ་ཏོ་ལ་ཁྱོང་ས་ཅི་བེ་རྒྱ་ལེ། ཨོ། ཨེ་རེ་ན་ཙོང་ང་ཏང་མ་ས་ར་ས་ཙང་དེ་ཏང་ཡ་ན་ར་ཤི་མོ་ཆོ་ཟེར་ར་ནོ། ཨེ་རེ་ཡ་ན་ནི་འདོ་བེ་སོ་སོ་མ་ནི་མ་ནི་མ་ཐིག་ཙ་ཅིག་བཏང་ཚེ་མ་ནི། ཨེ་རེ་འདོ་སྣོ་དེ་ན་གོ་ད་ད་སྣོ་ཙ་སོ་ཤ་ཙང་ཕན་ཕན་ནི་འགྲོ་ཡང་སྣོ་ཙ་ཙང་ཡིན་འགྲོ། ཆང་ཨ་རག་ཕན་ན་ཕན་ནི་འགྲོ་རྒྱ་ལེ་ཚེ་ཚོ་མ་ཞིག་ཚོ་ཚེ་འགྲོ་ཡང་སྣོ་ཀྱང་ནོ། ཡང་ཙོང་ཙོང་སྐོར་ཚ་འོ་ན་སྣོ་དེ་ནོ་ཡ། ཨེ་ནི་ཡོང་མ་ཚོ་ད་ཁོ་ཁོ་རང་ཚོ་ཁོ་ལྷ་པ་འདུག་ག་མེད་པ་ཁོའི་ལྟ་ཅིག་ག་ཙ་པི་རེ་ཙ་པི་རེ་ཚོ་མགོ་རེ་ཚེ་རེ་ཅི་ཚེ་དཀོན་མཆོག་བཀའ་དྲིན་སྐྱོབ་ཀྱི་ན། འདི་ཚོ་སྤངས་ཏེ་འདུག་ལོ་40ཐལ་ཆ་ནི་ཡིན་ད། ཝའི། 40 40ཟེར་བ་30ཆ་ཆ་སོང་ཡིན། འདི་ལྟ་ན་ད་ཆུ་བར་འདུག་སྟེ་ཕངས་སོང་ནོག་པ་ལེ། ཡོད་ཡོད། ཨེ་སོང་མ་སོང་ད་དག་ས་ཉེ་རང་ད་འདི་རུ་འདུག་སྟེ་ནོག་པ་ལེ། ང་རྒྱ་གཅིག་པུ་ཚེ་ཡོང་སོང་ནོག་ལོ་ནང་མདོ་ཟར་རྒྱ་རང་ན་ཕ་ན་ཡོང་། ཡ། ཡོང་འདི་ད་མདོ་ཟར་1959ཡང་ཡོང་སོང་ཡ། ཡ་ལེ། འདི་རུ་ལེ། ཡ་ལེ།